དུར་དར་ཤན་ཀེན་དྲི་ལས་བརྒྱུད་དེ་གཞོན་ནུ་ནི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ་དང་ཏེ་ནེ་དེ་རིང་སྒྲིག་རིམ་མི་ནང་ཡང་ལན་ཅིག་དགའ་བསུ་ཞུ་ཨིན། ཀ་ཟུག་ང་དང་གཞོན་ནུ་གུན་ནི་ཕི་ཡ་ཏེ་ནེ་སློབ་ཚན་ནི་སྐབས་མ་མང་པོ་ཞིག་ཡོད་དེ་ནོག། ཡང་ཏེ་ནང་ནེ་ཡང་ཏེ་ནེ་ང་དང་ཀམ་པིའུ་ཊར་ཞུ་ཨིན་ཅིག་ཏེ་ནེ་སློབ་ཚན་མ་ཁག་ཅན་ཞིག་ཡོད་དེ་ནོག། ཡང་དང་དེ་ནེ་དེང་སང་དུས་སི་ནང་ཏེ་ནེ་ང་དང་ཡིག་ཚང་ཞིག་ཨིན་འགྲོ་ཡ་ང་དང་ཅི་ཞིག་ཕྱག་ལས་ཅོ་ནང་ཏེ་ནེ་ང་དང་ཀམ་པིའུ་ཊར་རི་དགོས་འདོམས་པོ་མ་ནེ་ཡང་ཡོད་དེ་ནོག། ཡང་ངའི་བསམ་པའི་ནང་ཏེ་ནེ་ང་དང་ཡོན་ཏན་ནང་མཉམ་པོ་མཉམ་པོ་ཏེ་ནེ་ཀམ་པིའུ་ཊར་རི་སློབ་སྦྱོང་ཡོད་ཅེས་པོའང་མ་ཁག་ཅན་ཞིག་ཨིན་ནོག་བསམ་མ་རག། ཡང་ཨིན་ན་ཀམ་པིའུ་ཊར་དང་འབྲེལ་ཏེ་ཏེ་ནེ་ང་དང་ཏེ་ནེ་ཡང་ཨིན་ན་སློབ་ཚན་དང་འབྲེལ་ཏེ་ཏེ་ནེ་ང་དང་ཊ੍ރེ་ནིང་ཞུ་ནང་ཡ་ཨིན་ན་བའི་ཀ་ཏེ་ནེ་ང་དང་ཤེས་རྒྱ་སྤེལ་ཅེས་སི་ཕི་ཡ་ཏེ་ནེ་ང་དང་National Institute of Electronic and Information Technology ཡང་ན་ནཱ་ལེ་ཌའི་ཕྱོགས་ནེ་ཏེ་ནེ་ང་དང་ཨི་གུན་ནི་ཀ་ཏེ་ནེ་ཡོན་ཏན་སལ་ཨིན་ཅིག་དང་ཡོད་དེ་ནོག། ཏེ་ནེ་ཨི་གུན་ནང་འབྲེལ་ཏེ་ཏེ་ནེ་དེ་རིང་སྒྲིག་རིམ་མི་ནང་སྐྱོད་ཞུས་ཏེ་ཡོད། སི་ནི་ཡར་པྲོ་གྲ་མར་ནཱ་ལེ་ཌའི་ཏེ་ནེ་མེམ་ཧི་ན་ཇ་བིན་ལེ་ཏེ་ནེ་ཚང་མའི་སང་སྔུན་ལ་ད་མེམ་ལེ་དེ་རིང་སྒྲིག་རིམ་མི་ནང་དགའ་བསུ་ཞུ་ཨིན། ཇུ་ལེ། ཐེང་ཀིའུ། ཇུ་ལེ་འཇིགས་མེད་ལེ། ཇུ་ལེ། ཀ་ས་ལེ། ཀ་ས། ཏེ་ནེ་མེམ་ལེ་དག་ས་ང་དང་ཏེ་ནེ་ནཱ་ལེ་ཌ་ཞུ་ཨིན་ཅིག་ཏེ་ནེ་ང་དང་དག་ས་ཡང་ཨིན་སི་ཊི་ཊུ་ཤན་ཅིག་ཀ་ང་དང་ཏེ་ནེ་ཡང་རྒྱ་གར་གཞུང་ངི་ཕྱོགས་ནེ་ཡོང་ལེ་ཞུ། ད་ཨི་ཡིག་ཚང་པོ་ཏེ་ནེ་ཀ་ཟུག་ཞིག་ཨིན་ནོག་ཏེ་བོའི་སྐོར་ལ་མདོར་བསྡུས་ཤིག་མོལ་ལ་ཀ་ས། ནཱ་ལེ་ཌ་པོ་National Institute of Electronics and Information Technology ཀ་Government of India institute ཅིག་ཡོད་ནོག་ལེ། Ministry of Electronics and Information Technology ང་དང་ཨིན་སི་ཊི་ཊུ་ཅིག་ཨོར་ག་ནའི་ཟེ་ཤན་ཅིག་ཨིན་ནོག་ལེ། ཏོ་ནཱ་ལེ་ཌ་པོ་སེན་ཊྲལ་གོ་ཝར་མེནཊ་ཨིན་བེ་སིཀ་ལི་ཨོ་ཊོ་ནོ་མས་བོ་ཌི་ཅིག་ཨིན་ནོག། སེན་ཊྲལ་གོ་ཝར་མེནཊ་ཨོར་ག་ནའི་ཟེ་ཤན་ཅིག་ཨིན་ནོག་ལེ། ཀ་ས་ལེ། ད་ཨིན་ན་ནཱ་ལེ་ཌའི་ནང་ཀོ་ཏེ་ནེ་ང་དང་དག་ས་གཟིགས་ཤེས་ལ་ཏེ་ནེ་ང་དང་གཞོན་ནུ་མ་མང་པོ་ཞིག་ཏེ་ནེ་ཨིན་ན་ཏེ་ནེ་ཁོང་སློབ་སྦྱོང་མཛད་འདུག་པ་འོང་ལེ་ཞུ། ད་ཀོར་སིས་ང་དང་ཏེ་ནེ་སློབ་ཚན་ཀ་ཟུག་ཀ་ཟུག་རེ་ན་ཡོད་དེ་ནོག་ཏེ་བོའི་སྐོར་ལ་མོལ་ལ་ཀ་ས། ནཱ་ལེ་ཌ་ལ་ཡ་ལེ་དག་ས་ཀོར་སིས་མ་མང་པོ་འགྲུལ་ལ་དེ་ཡ་ལེ། བེ་སིག་ལེ་ཝེལ་ནེ་བཏང་སྐན་ཅིག་ཌིག་རི་ལེ་ཝེལ་ཚུགས་པ་ཀོར་སི་འགྲུལ་ལ་དེ་ཡ་ལེ། ད་བེ་སིག་ལེ་ཝེལ་ནེ་ད་ཙེ་ཅིག་ངས་མ་རེ་ཡང་ཟུག་ཅོ་ན་ཨེགས་པི་ལེན་ཅོ་ན་བེ་སིག་གི་ནང་དག་ས་ཡོད་ཀྱག་ལེ། 10th པཱས་སི་ཕི་ཡ་ཌེ་ཊ་ཨེན་ཊྲི་ཨོ་པ་རེ་ཊར་ཟེར་ཏེ་ཡ་ལེ། ཌེ་ཊ་ཨེན་ཊྲི་ཨོ་པ་རེ་ཊར་ཨབ་སྐི་ལིང་ཟེར་ཏེ་ཀ་བོའི་ནང་ཀོ་བེ་སིག་ཀམ་པིའུ་ཊར་ནང་མཉམ་པོ་མཉམ་པོ་ཊའི་པིང་ངི་ཟུག་གང་ཡོད་ཀྱག་ཡ་ལེ། ཊའི་པིང་པུ་ར་ལབ་བ་ནོག་ཡ་ལེ། ཏེ་ཡོད་ཀྱག་སོང་ཡ་ལེ། ཏེ་བོ་10th པཱས་སི་ཕི་ཡ་ཨིན་ནོག་ཡ་ལེ། ཏེ་ནེ་ཏེའི་སྟིང་ནེ་ང་དང་12th པཱས་སི་ཕི་ཡ་ཡོད་ཀྱག་ཡ་ལེ། 12th པཱས་སི་ཕི་ཡ་ཀམ་པིའུ་ཊར་ཨེབ་ལི་ཀེ་ཤན་ཨེ་སོ་སི་ཨེཊ་ཟེར་ཏེ་ཡོད་ཀྱག། ད་ཨིན་ན་ཅ་ལག་ཅིག་ཅིག་ཅ་ཧེ་ཌེ་ཊ་ཨེན་ཊྲི་ཨོ་པ་རེ་ཊར་ཨིན་ཅ་ཧེ་ཡང་ཅི་ཀོར་སི་ཞིག་ཨིན་ཏེ་བོ་ན་ཅ་ལག་ཅིག་ཅིག་ཨིན་ནོག་ལེ། ཕྲུ་གུ་ཚང་མ་ཡོང་འདུག། 2 མན་ཚི་ཀོར་སི་ཅོ་ཡ། 3 མན་ཚི་ཀོར་སི་ཅོ་ཡ་ཟེར་སེ་ཧ་ལ་ལེ། 2 མན་ཚི་3 མན་ཚི་ཟེར་ཏེ་མ་ནེ་ཡོང་བ་མ་ནོག་ཡ་ལེ། ཨི་བོ་ནམ་བར་ཨོཕ་ཨར་སི་ཀ་ང་ཡི་ཌི་ཕའིན་ཅོས་ཏེ་ཡོང་ནོག་ལེ། ནམ་བར་ཨོཕ་ཨར་སི་ཙམ་ཨར་སི་ནང་ཀོར་སི་བོ་ཀམ་པི་ལིཊ་ཅོ་ཅེས་ཨིན་ཟེར་ཏེ་ཡ་ལེ། དག་ས་ཇེ་སེ་SSC་དེ་ཏང་ཤག་གི་200ཨར་སི་མི་ནི་མམ་ཀོར་སི་བོ་ཡོང་དགོས་ཟེར་ཏེ། 200ཨར་སི་བོ་དག་ས་མི་ནི་མམ་བོ་ང་དང་ཌེ་ཊ་ཨེན་ཊྲི་ཨོ་པ་རེ་ཊར་ཀའོ་10th པཱས་སི་ཕི་ཡ་ཨེ་ལི་ཇི་བི་ལི་ཊི་ཨིན་ཡ་ལེ། ཏེ་བོ་ང་ཡི་2 མན་ཚི་ཕི་ཡ་སོ་རི་210ཨར་སི་ཨིན་ནོག་ཡ་ལེ། ཏེ་ནང་ཙོགས་ལ་CAA་ཟེར་ཏེ་ཡོད་ཀྱག། ཀམ་པིའུ་ཊར་ཨེབ་ལི་ཀེ་ཤན་ཨེ་སོ་སི་ཨེཊ། ཀའོ་ཙིག་ཅིག་ཧའི་ལེ་ཝེལ་ཨིན་ནོག་ཡ་ལེ། ཀ་བོའི་ནང་ཀོ་ང་ཡི་ཀམ་པིའུ་ཊར་རི་བེ་སིག་ཏེ་ནེ་མལ་ཊི་མི་ཌི་ཡ་ཀ་བོའི་ནང་ཀོ་HTML ཝེབ་ཌི་ཛའི་ནིང་ཨི་ཚང་མ་ཀམ་བའིན་ཅོས་སེ་ང་ཡི་ཀོར་སི་ཞིག་ཌི་ཛའིན་ཅོས་ཏེ་ནོག། CAA་ཀ་བོ་ང་ཡི་ཀམ་པིའུ་ཊར་ཨེབ་ལི་ཀེ་ཤན་ཨེ་སོ་སི་ཨེཊ་ཟེར་ཡུ་450ཨར་སི་ཨིན་ནོག་ལེ། ཏེ་ནེ་ཨི་ཉིས་ཀ་མན་པ་ཀའོ་དང་དེ་རིང་མང་ཆེ་ཕྲུ་གུ་ནེ་ཟུག་ཅོ་ཡ་CAA་ཡང་ཅོ་ནོག། ཌེ་ཊ་ཨེན་ཊྲི་ཨོ་པ་རེ་ཊར་ཡང་ཅོ་ནོག། ཡང་ཅ་ལག་ཅིག་ཅིག་ཨེ་ཀའུན་ཊི་ནང་ཐུད་དེ་ང་ཡི་ཡང་ཀོར་སི་ཅིག་ཅིག་ཡོད། ཀའོ་ང་ཡི་Computer Application Accounting and Publishing ཟེར་ཏེ་ཡོད་ཡ་ལེ། ཀ་བོའི་ནང་ཀོ་ག་ཀམ་པིའུ་ཊར་རི་50་པར་སེནཊ་བོ་ཀམ་པིའུ་ཊར་རི་སེ་ལེ་བས་ཡོད་ཀྱག། 50་པར་སེནཊ་བོ་ང་ཡི་པུ་ར་ཨེ་ཀའུན་ཊི་སི་སེ་ལེ་བས་ཡོད་ཀྱག། ཀ་བོའི་ནང་ཀོ་ཊེ་ལི་ཊེ་ལི་དང་དེ་རིང་མ་ཁག་ཅན་ཡང་ཟུག་ཤིག་འདུག་ཡ་ལེ། ཀི་ཊེ་ལི་ལོབ་ཤེས་ཊེ་ལི་ཅོ་ཅེས་ང་ཏང་བིས་ནེས་ཨིན་ཅིག་ང་ཏང་ཅི་ཟུག་ཤིག་ནང་ཀོ་ག་གོ་ཝར་མེནཊ་ཨོ་ཕིས་ཤིག་ནང་ཀོ་ཡང་ཊེ་ལི་བོ་ཁག་ཅན་ཅིག་འདུག། ཏེ་ནེ་ཊེ་ལི་ཡང་ང་ཡི་ཏེ་ན་CAAP་བོའི་ནང་ཀོ་ཨེ་ཀའུན་ཊིང་ཨེན་པབ་ལི་ཤིང་ནང་ཀོ་ཊེ་ལི་བང་ཡོད་ཡ་ལེ། ད་ཨི་གསུམ་བོ་མན་པ་ཏེ་ནེ་ང་ཏང་ཧའི་ཡང་ཧའི་ཡར་ཟུག་ལེ་ཝེལ་ལི་ཀ་ཆ་ན་O level ཟེར་ཏེ་ང་ཡི་1 year degree program ད་ཏེ་བོ་ནོག་ལེ་690ཨར་སི་ཨིན་ནོག་ཡ་ལེ། ཀའོ་1 ཡར་རི་ནང་ཀམ་པི་ལིཊ་ཆ་རུག། ད་ཨི་བོ་1 ཡར་རི་ནང་ངས་ཌི་ཕའིན་ཅོས་ཏེ་ཅི་ཟེར་ན་ཨི་བོ་ན་སེ་མེ་སི་ཊར་གཉིས་ཆ་རུག་ཡ་ལེ། ཇུ་ལའི་བེ་ཆ་ཅིག་ཆ་རུག། ཇན་ཝ་རི་བེ་ཆ་ཅིག་ཆ་རུག། ཏེ་ནེ་སབ་ཇེཀ་གཉིས་ཊོ་ཊལ་སབ་ཇེཀ་བཞི་ཡོད་ཀྱག། སབ་ཇེཀ་གཉིས་གཉིས་སེ་མེ་སི་ཊར་རེ་རེ་ནང་ཆ་རུག་ཡ་ལེ། ཨི་པུ་ར་ཌི་པི་ལོ་མ་པྲོ་གྲམ་ཅིག་ཨིན་ནོག་ཀ་ས་ལེ། ཀ་ས་འཇིགས་མེད་ལེ། ཏེ་ནེ་ད་ང་ཏང་ཌིག་རི་ཐོག་ཆ་ན་ཡང་ཌིག་རི་པྲོ་གྲམ་ང་ཡི་ནའི་ལེཊ་ལ་BCA་ང་ཡི་ཏང་ནང་ཡོད་ཡ་ལེ། Bachelors in Computer Application ཟེར་ཏེ་ང་ཡི་ཏང་ནང་ཡོད་ལེ། ཏེ་ང་ཡི་in affiliation with Ladakh University. ང་ལ་ང་ཡི་ཀ་ཤི་མིར་ཡུ་ནི་ཝར་སི་ཊི་མཉམ་པོ་ཡོད་པིན། ཏེ་ནེ་ཇབ་སེ་ང་ཏང་ལ་དྭགས་ཡུ་ནི་ཝར་སི་ཊི་ཀ་ཟུག་ཚུགས་སེ་ལ་དྭགས་ཡུ་ནི་ཝར་སི་ཊི་མཉམ་པོ་ང་ཡི་ཨེ་ཕི་ལི་ཨེ་ཤན་པོ་འབྲེལ་ཏེ་ང་ཡི་ཅོ་ནང་ཡོད་ཡ་ལེ། ཏེ་ནེ་ང་ཏང་དག་ས་ཡང་གཞོན་ནུ་སུ་ཞིག་ཡ་ཏེ་ནེ་དག་ས་ཨི་ཙོགས་སེ་ཏེ་ནེ་སློབ་ཚན་གུན་ནི་ནང་ཀོ་ཏེ་ནེ་ཡང་ཁོང་ཐུགས་འདོད་ཡོད་ན་ཏེ་ནེ་དག་ས་ཨེཌ་མི་ཤན་ནི་ཚིར་ཀ་གུན་ཏེ་ནེ་ནམ་ནམ་ཞིག་ཡོད་ཏེ་ནོག། ཡང་ཨི་གུན་ནི་ནང་ ཀོ་ལག་ཁྱེར་ཀ་ཟུག་ཀ་ཟུག་དགོས་དོ་མེད་དོ་ནམ་ལེ་ཀ་ས། ཨེཌ་མི་ཤན་བོ་ཡ་ལེ་དག་ས་ངའི་འགྲུལ་ལིན་ནང་ཡོད་ཡ་ལེ། ཨེཌ་མི་ཤན་ཧར་ཟླ་ཨེཌ་མི་ཤན་ཆ་དེ་ཡ་ལེ། ཧར་ཟླའི་ནང་ངའི་བེཆ་སོ་མ་སི་ཊཱར་ཅོ་ཧར་ཟླའི་ནང་ངའི་ཨེཌ་མི་ཤན་ཅོ་དེ་ལེ། ནམ་བར་ཨོཕ་ཨ་ཝར་ཆ་ཅེས་པེ་ཇ་སེ་ངའི་ལ་ཏེ་ཌི་ཕའིན་མེད་ཀྱག་གི་ཨབ་ཀོ་ཨིད་ནེ་ཨི་ཟུག་ཞིག་བཞག་ན་ཨི་ཙམ་ཞིག་བཞག་ན་ང་ཏང་ཀམ་པི་ལིཊ་ཅོ་དགོས་ཤེས་ཨིན་ནོག་ཟེར་ཁན་བོ་ཏེ་ཕི་ཡ་ཀོར་སུ་སུ་ངའི་2 ཨ་ཝར་སྟངས་ཏེ་ངའི་ཀམ་པི་ལིཊ་ཅོ་དེ་ལེ། མ་རིག་ཊའིམ་སྟངས་ཏེ་ངའི་ཀམ་པི་ལིཊ་ཅོ་ཏེ་ཕི་ཡ་ཟླ་ཟླའི་ཀ་ང་ཏང་ཨེཌ་མི་ཤན་བོ་ཨོ་པན་ཆ་ནོག་ཡ་ལེ། ཏེ་ནེ་ད་ཨེཌ་མི་ཤན་ནི་པྲོ་སེས་བོ་ཏེ་ཡོད་ནོག་གི་ཨ་ཀ་ཡོངས་ཏེ་ནང་ངེ་ཞ་ཕོརམ་ཅིག་སྐང་དགོས་ས་ནོག་ཡ་ལེ། ཕི་ཟི་ཀལ་ཕོརམ་ཅིག་སྐང་དགོས་ས་ནོག། ཏེ་ཕོརམ་བོ་སྐངས་ཏེ་སྟིང་ནེ་ཏེ་ནེ་ངའི་གུ་རུབ་ཀྲི་ཨེཊ་ཅོ་ནོག་ལེ། བེཆ་རེ་རེ་ནང་ངའི་60 སི་ཊུ་ཌེནཊས་ནེ་ན་ནོག་ཡ་ལེ། ཏེ་ནེ་ངའི་གུ་རུབ་ཅིག་ཀྲི་ཨེཊ་ཅོ་ནོག། ཝཊས་ཨེབ་གུ་རུབ་ཅིག་ངའི་ཀྲི་ཨེཊ་ཅོ་ནོག། ཏེ་ནེ་ཅབ་ཀོརས་བོ་ངའི་ཀླཱས་བོ་སི་ཊཱར་ཆ་ཅེས་སི་སང་སྔན་ལ་ཞག་མ་ཅིག་སྔན་ལ་གུ་རུབ་ནང་ཨིན་ཕོརམ་ཅོ་ནོག་གི་ཀླཱས་བོ་ཐོ་རེ་ནེ་ཕར་ལ་སི་ཊཱར་ཆ་ཅེས་ཨིན། ཁྱེད་ཚང་མ་ཡོང་ཟེར་ཏེ་ཡ་ལེ། ཏེ་ནེ་གུ་རུབ་ནང་ཁོང་ཚང་མ་ལོན་འཕྲོ་ཏེ་ནང་ནེགསཊ་ཌེ་ནེ་ཕར་ལ་ངའི་ཀླཱས་བོ་ཚུགས་ཤེས་སི་ཊཱར་ཅོ་ནོག་ལེ། ཀ་ས་ལེ། ད་མེམ་ལེ་དག་ས་དང་དེ་རིང་ཏེ་ནེ་ཡང་གཞུང་ངི་ལས་སྣ་ཞུ་ནང་ཡང་ང་ཏང་ཏེ་ནེ་ལས་སྣ་ཀ་ཟུག་ཞིག་ཅོ་ནང་ཏེ་ནེ་ང་ཏང་དག་ས་ཀམ་པིའུ་ཊར་བོ་དགོས་དོམ་ཡོང་དུག་གོང་ལེ་ཇུ། ད་ཏེ་མན་པ་ཏེ་ནེ་ཡང་མེམ་ལེ་ཀ་ཟུག་ཞིག་མོལ་ལིན་དག་ས་ང་ཏང་ཡང་ཨིན་ན་ཨའི་ཊི་ཐོག་ག་ཏེ་ནེ་ཀམ་པིའུ་ཊར་རི་ཐོག་ག་ཏེ་ནེ་ཡང་ང་ཏང་ལས་སྣ་སྐབས་ཀ་ཟུག་ཀ་ཟུག་རིག་ཡོད་དེ་ནོག། དག་ས་ཌི་ཇི་ཊལ་ཝརལ་ཌི་ནང་ང་ཏང་དུག་སེ་ནོག་ཧ་ལ་ལེ། ང་ཏང་ཅི་ཚང་མ་ང་ཏང་ཅན་དེ་ནང་ང་ཏང་ཀམ་པིའུ་ཊར་ཁུར་ཏེ་འགྲུལ་ཏེ་ནོག། མོ་བཱའིལ་ང་ཏང་མི་ནི་ཀམ་པིའུ་ཊར་མའི་ཀྲོ་ཀམ་པིའུ་ཊར་ནང་ཐེ་ནོག། གང་ང་ཏང་ཅན་དེ་ནང་ཁུར་ཏེ་འགྲུལ་ཏེ་ནོག་ལེ། ད་ཨི་ཙམ་ཞིག་ང་ཏང་ཌི་པེན་ཌེནཊ་སོང་ཏེ་ནོག་ཀམ་པིའུ་ཊར་རི་ནང་ཀོ་ག་གི་ང་ཏང་ཧར་ཇ་ག་པེ་ང་ཏང་ཁང་པ་ནེ་བིང་པ་ནེ་ཕར་ལ་ཁང་པ་དུག་ས་ཨིན་ཝན་གི་མོ་བཱའིལ་ལེ་ནོག། ཁང་པ་ནེ་བིང་པ་ནེ་ཕར་ལ་ཀམ་པིའུ་ཊར་རི་ལས་ཞིག་མ་ནེ་ང་ཏང་ཐོང་ཨ་མི་རུག་ཧ་ལ་ལེ། སོང་པ་སང་ད་དག་ས་ལ་དྭགས་ལ་ལྟས་ཏེ་ཁེ་ན་ང་ལ་དེ་རིང་ངི་སང་5-6 སལ་ང་ལ་ཏེ་ཙམ་ཞིག་མང་པོ་མེད་པིན་ལས་སི་ཐོག་ག་ཡ་ལེ། དག་ས་ཀམ་པིའུ་ཊར་ཟུག་ཌི་ཇི་ཊའི་ཟེ་ཤན་ནི་ཀ་ཙམ་མང་པོ་ཧར་ཇ་ག་ནེ་སི་ཊྲེས་བཏང་དུག་གི། དག་ས་སྐུལ་ཚུ་ནི་ནང་ཀམ་པིའུ་ཊར་ཨིན་ཊྲོ་ཌིའུས་ཅོས་ཏེ་དུག་ཡ་ལེ། ཏེ་ནེ་ཊི་ཅིང་ངི་ཐོག་ག་ང་ཏང་ཟུག་ཡོད་ཀྱག་སོང་ཨ་ལེ། སྨརཊ་ཀླཱས་ཟེར་ཏེ་སོང་ཨ་ལེ། ཏེ་ཚང་མ་ང་ཏང་ཡོད་ཀྱག། ཊི་ཅིང་ངི་ནང་ང་ཏང་ལས་སི་ཟུག་ཡོད་ཀྱག་ལེ། ཏེ་ནེ་ཏེ་མན་པ་སང་ད་ཌི་པཱརཊ་མེནཊ་ཚུ་ནི་ནང་ཀམ་པིའུ་ཊར་ཧར་ཌི་པཱརཊ་མེནཊ་མེ་ཀམ་པིའུ་ཊར་དག་ས་འགྲུལ་ཏེ་ནོག་སོང་ཨ་ལེ་ཀམ་པིའུ་ཊར། ཏེ་ནེ་ཏེ་ཌི་པཱརཊ་མེནཊ་ཚུ་ནི་ནང་ཀམ་པིའུ་ཊར་རི་ལས་སྣེ་ཟུག་སྐོབ་མ་མང་པོ་ཡོད་ཀྱག་ལེ་ཀམ་པིའུ་ཊར། ཏེ་ནེ་དག་ས་ཀོ་ལེཇ་ནོག་ལེ། དག་ས་ང་ཏང་ཀོ་ལེཇ་ཡུ་ནི་ཝར་སི་ཊི་ང་ཏང་བེ་ཏེ་ནོག། ཡུ་ནི་ཝར་སི་ཊི་ནང་ཀོ་ག་དག་ས་ལེག་ཅར་ར་པྲོ་ཕེ་སར་ཨ་སིས་ཊེནཊ་པྲོ་ཕེ་སར་ཏེ་ཙོགས་སེ་ང་ཏང་སྐོབ་མ་མང་པོ་ཡོད་ཀྱག་ལེ་ཀ་ས་ལེ། ཀ་ས་མེམ་ཀ་ཟུག་ཏེ་ནེ་ཉེ་རང་དག་ས་ད་ཨིན་ན་སི་ནི་ཡར་པྲོ་གྲམ་མེ་ཚུར་ལ་དག་ས་ནའི་ལེ་ད་ཕྱག་ལས་མཛད་དེ་ནོག་ལེ་ཇུ། ད་སློབ་ཕྲུག་གུན་ནེ་ཏེ་ནེ་ནམ་ནམ་ཞིག་པྲོ་གྲམ་ཞིག་ཏེ་ནེ་ལོ་བ་ཅིག་སྟང་ཉམ་པོ་ཏེ་ནེ་ཁོང་ངི་ཀ་ཟུག་ཀ་ཟུག་མཐོང་ངོམ་རིག་བྱུང་དུག་ཏེ་བོ་སྐོར་ལ་ཀ་ཟུག་ཞིག་མོལ་ཀ་ས་ལེ། ད་ཧར་ཌི་ཕ་རེནཊ་ཌི་ཕ་རེནཊ་ཊའིཔ་སི་སི་ཊུ་ཌེནཊས་ཡོང་དུག་ཡ་ལེ། སི་ཊུ་ཌེནཊས་ཁ་ཅིག་མ་ཌེ་ཌི་ཀེ་ཊེཌ་ཡོང་དུག། ཁོང་ལ་སིརཕ་ཀམ་པིའུ་ཊར་སར་ཊི་ཕི་ཀེཊ་ཕི་ཡ་ཁོང་ཡོང་མི་རུག་ཡ་ལེ། ཁོང་ཀམ་པིའུ་ཊར་ལོབ་ཤེས་སི་ཕི་ཡ་ཡོང་དུག་གི་ཀ་ཟུག་ཤེས་ང་ཏང་ལོབས་དགོས་ཤེས་རག། ཀ་ཟུག་ཤེས་ང་ཏང་ཀམ་པིའུ་ཊར་བོ་ལོབས་ཏེ་ང་ཏང་ཞག་ཏུང་ངི་ཌེ་ལི་ལའིཕ་ནང་ང་ཏང་ཅ་ལག་ཚང་མ་ང་ཏང་ཨིམ་པི་ལི་མེནཊ་ཅོ་དགོས་ཤེས་རག་བསམ་སྟེ་ཡོང་དུག་ཡ་ལེ། ཏེ་སི་ཊུ་ཌེནཊས་ཚུ་ནི་ཁོང་ནི་རི་བིའུ་ཁོང་ནི་ཟུག་ཟེར་ན་མ་རྒྱལ་ལ་ཡོང་དུག་ཡ་ལེ། ཨི་ཝན་གི་ཏེ་ཙོགས་ཕྲུ་གུ་མ་མང་པོ་ཀའོ་ང་ཏང་ཨ་ལག་ཨ་ལག་ཌི་པཱརཊ་མེནཊ་ནང་དག་ས་ཇོབ་ཨང་ལས་སྣང་ཐོབ་སྟེ་ཡོད་ཡ་ལེ། ཇོབ་ཨང་ཁོང་ལ་ཐོབ་སྟེ་ཡོད་སོང་ཨ་ལེ། སོང་པ་སང་ད་ཕྲུ་གུ་ཨ་ལག་ཨ་ལག་ཡོང་དུག། ཁ་ཅིག་ཏེ་བོ་བསམ་སྟེ་ཡོང་དུག། ཨེཌ་མི་ཤན་ལེན་ཙ་ནང་གི་ང་ཡང་སིརཕ་སར་ཊི་ཕི་ཀེཊ་ཕི་ཡ་སོང་ཨ་ལེ། ཏེ་ཡོང་ཀ་ནུ་མིང་ཡོངས་ཏེ་ཅོས་ཏེ་ཁ་ཐོག་ཁ་ཐོག་རིག་ནེ་ཅོས་ཏེ་སུ་ཆ་རུག་ཡ་ལེ། སུ་མ་ཌེ་ཌི་ཀེ་ཊེཌ་ལི་ཁོང་ནེ་ཅོ་རུག་ཅོས་ཏེ་ལོབས་ཏེ་ཏེ་ནང་ཀོ་ཡ་སི་ཊུ་ཌེནཊས་ཁ་ཅིག་ཡོད་ཀའོ་ནེ་ཁོ་རང་ངོ་ནེ་སོཕ་ཝེར་ཅོས་ཏེ་ཡོད། ཝེབ་སའིཊ་ཀྲི་ཨེཊ་ཅོས་ཏེ་ཡོད་ཡ་ལེ། ལྡེ་མོ་ལྡེ་མོ་ཟུག་ཅོས་ཏེ་ཡོད་ཡ་ལེ། འོ་ཏེ་ཙོགས་སེ་ཡོང་དུག་ཀ་ས་ལེ། ཏེ་ནེ་ད་ཡང་ཡོང་ཆ་ཆ་ནེ་ཏུས་སི་ནང་ཀོ་ཏེ་ནེ་ཡང་ནའི་ལེ་རེ་ཏེ་ནེ་ཡིག་ཚང་བོ་ཁེ་ཏེ་ནང་དག་ས་ཡང་སོ་མ་སོ་མ་ཀོར་སིས་ཀ་ཟུག་ཀ་ཟུག་རིག་ཁྱོང་ཅོད་ཡང་ཡོང་ཆ་ཆ་ནེ་ཏུས་སི་ནང་ཀོ་ཀ་ཟུག་ཀ་ཟུག་འཆར་གཞི་ཡོད་ཀ་ས་ལེ། དག་ས་ཨིན་ན་ཀམ་པིའུ་ཊར་བེ་སིག་ཀམ་པིའུ་ཊར་མན་པའང་ཡ་ལེ། དག་ས་ནའི་ལེ་ལ་མལ་ཊི་མི་ཌི་ཡ་ཌེ་ཝེ་ལོ་པར་ཡོད་ཡ་ལེ། ཏེ་ནེ་ཝེབ་ཌེ་ཝེ་ལོ་པར་ཡོད་ལེ། ཀོར་སུ་ཡོད་ལེ། ཏེ་ནེ་སའི་བར་སི་ཀིའུ་རི་ཊི་ཨེན་ཌ་ཝེབ་ཌེ་ཝེ་ལོབ་མེནཊ་ཟེར་ཏེ་ཨ་ལག་སེ་ཡང་ང་ཏང་ཀོར་སི་ཞིག་ཡོད་ཡ་ལེ། ཏེ་ཨིན་སྤེ་ཤ་ལའིཛ་ཀོར་སི་ཟེར་ནོག་ལེ། ཏེ་ནེ་IoT, foundation course in IoT, IoT ནོ་ཨིན་ཊར་ནེཊ་ཨོཕ་ཐིངས། ཀ་ང་ཏང་ཨིན་ཊར་ནེཊ་ཉམ་པོ་ཅ་ལག་ཚང་མ་གྱུད་ཅེས་སེ། སོང་ཨ་ལེ་ཀོར་སི་དག་ས་ཨིན་ནོག་པ་ལེ། ཅ་ལག་མ་མང་པོ་ང་ཏང་ཨིན་ཊར་ནེཊ་IoT་གྱུད་དེ་ང་ཏང་ཅོས་ཏེ་ཡོད་ཀྱག། ཀ་བེ་ཇ་སྟེ་ང་ཏང་ལའིཕ་མ་ཨི་ཟི་སོང་སྟེ་ཡོད་ཀྱག། མ་ལ་མོ་སོང་སྟེ་ཡོད་ཀྱག་ཨ་ལེ། ཏེ་ཙོགས་ཅ་ལག་གུན་ང་ཏང་ཨིན་ཊར་ནེཊ་ཉམ་པོ་ཐུག་སྟེ་ང་ཏང་ལའིཕ་བོ་ཙམ་ཞིག་ཀམ་ཕོར་ཊེ་བལ་ཅོ་ཅེས་པོ་ཏེ་བོ་IoT་ཨིན་ནོག་ཨ་ལེ། ཨིན་སྤེ་ཤ་ལའིཛ་ཀོར་སིས་ཨིན་ནོག། ཏེ་ན་མན་པ་ཡང་ང་ཏང་སོ་ལར་རི་ཀ་ང་ཏང་ཀོར་སིས་ཡོད་ཡ་ལེ། སོ་ལར་ང་ཏང་རི་ནིའུ་བལ་ཨེ་ནར་ཇི་ཨིན་ནོག། ཀ་ཟུག་ཤེས་ང་ཏང་སོ་ལར་ཨེ་ནར་ཇི་ཡུས་ཅོས་ཏེ་ཅ་ལག་གུན་ང་ཏང་ཀྲི་ཨེཊ་ཅོ་ཉན་ཅེས་ཏེ་ཙོགས་སེ་ཀ་ཀོར་སི་མ་མང་པོ་ཡོད་ཡ་ལེ། ཨིན་ན་ང་ཏང་ཨ་གེ་ཡང་ ཡང་ང་ཏང་ཀོན་ཊི་ནིའུ་བོར་ཅེས་ཨིན། ཏེ་ནེ་ཉམ་པོ་ཉམ་པོ་ངའི་ཨ་གེ་ཏེ་ནའོ་ཨིན་ཀི་BCA ནང་ཉམ་པོ་ཉམ་པོ་ང་ཏང་BTech ཧོ་ག་ཡ་ཡང་ང་ཏང་MCA ང་ཏང་པྲོ་གྲམ་ང་ཏང་སི་ཊཱཊ་ཅོ་ཅེས་སི་ཟུག་ཨིན་ཡ་ལེ། ཏེ་ནེ་དག་ས་མེམ་ལེ་ཡང་ཝེབ་ཌི་ཛའི་ནིང་སྐོར་ལ་ཐོས་ཐུབ་པ་རག་པ། ད་ཝེབ་ཌི་ཛའི་ནིང་བོ་ཀ་ཟུག་ཞིག་ཨིན་ནོག། ཡང་ཨི་བོའི་ཀ་ཏེ་ནེ་ཡང་ལས་སྣེ་སྐབས་ང་ཏང་ལ་དྭགས་ཙོགས་སེ་ཡུལ་ཨིན་འགྲོ་ཧ་ལ་ལེ། ང་ཏང་གླེ་ཨིན་འགྲོ་ཀར་གིལ་ཨིན་འགྲོ། ད་ཨི་ཙོགས་སེ་ཏེ་ནེ་ང་ཏང་ཡང་ས་ཆའི་བབས་ནང་སྟུན་ཏེ་ཏེ་ནེ་ཡང་ལས་སྣེ་སྐབས་ཀ་ཟུག་ཞིག་ཡོད་དེ་ནོག་མེམ་ལེ་ཀ་ས། ཝེབ་ཌི་ཛའི་ནིང་བོ་ནོག་ལེ། ཝེབ་སའིཊ་ང་ཏང་ཝེབ་སའིཊ་ཧར་ཌི་པཱརཊ་མེནཊ་ཧར་པྲའི་ཝེཊ་ཨོར་ག་ནའི་ཟེ་ཤན་དག་ས་ང་ཏང་གླེ་མེན་ལི་ཧོ་ཊེལ་ཊུ་རི་ཛམ་བེསྜ་ཨིན་ནོག་ཧ་ལ་ལེ། ཏེ་ནེ་ཧོ་ཊེལ་ཟེར་འགྲོ་གེསྚ་ཧའུས་ཚང་མའི་རང་རང་ཝེབ་སའིཊ་ཅིག་ཡོད་ནོག། ཏེ་ཝེབ་སའིཊ་གུན་ཀ་ཟུག་ཤིག་ང་ཏང་ཀྲི་ཨེཊ་ཅོ་ཨིན་ལེ། ཀ་ཟུག་ཤིག་ང་ཏང་ཧོསཊ་ཅོ་ཨིན། ཏེ་བོ་བེ་སིཀ་ལི་ཝེབ་ཌི་ཛའི་ནིང་ཨིན་ནོག་སོང་ལེ། ད་ཨི་བོའི་ཀ་ཕྲུ་གུ་མ་མང་པོ་ཀ་ནེ་ཅོས་ཏེ་ཝེབ་ཌི་ཛའི་ནིང་གི་ཀོརས་ཅོས་ཏེ་ཁོ་ནེ་ཨ་ལག་ཨ་ལག་ཡང་ཁོ་རང་ནེ་ཕྲི་ལན་སིང་བིས་ནེས་རིགས་ཅོ་ཨིན་ནང་ཡོད་ཡ་ལེ། ཁོ་ནེ་དག་ས་ང་ཏང་ར་ཨིན་ན་ལ་དྭགས་སི་ཊུ་རི་ཛམ་མི་ཐོག་ག་ཁེ་ན་པྲའི་ཝེཊ་ཧོ་ཊེལས་མ་མང་པོའི་ཟུག་ཅོ་ཨིན་ནང་ཡོད་ལེ། ཁོ་ནེ་ཝེབ་སའིཊ་གུན་ཁོ་ནེ་ཅོ་ཨིན་ནང་ཡོད། ཧེན་ཌལ་ལང་ཅོ་ནོག་ཡ་ལེ། ཏེ་ནེ་ཨི་བོའི་ཀ་ཨ་གར་ང་ཏང་ལྟ་ན་ཀི་ཕིའུ་ཅར་ཅི་དུག་ཟེར་ཏེ་ང་ཏང་མང་ཆེ་བོ་ང་ཏང་ཝེབ་སའིཊ་གུན་ཕི་ལོག་ག་ཅོ་ལ་ཏང་ནོག་ཡ་ལེ། ཕི་ལོག་ག་ཅོ་པེ་ནེ་ཡང་ངའི་བསམ་པའི་ནང་པེ་ནེ་ཙི་ཅིག་མང་པོ་ཁྱེར་ཏེ་ཨིན་ཏེ་དུག་ཡ་ལེ། ཕི་ལོག་ག་ཅོ་ཏང་སྟེ་ཕི་ལོག་ག་མི་གུན་ལ་ང་ཏང་ཏང་སྟེ་ད་ཏེ་ན་ཅ་ལག་པོ་ང་ཏང་ལ་དྭགས་ལ་དག་ས་ཕྲུ་གུ་མ་མང་པོ་ཀ་ནེ་ཅོ་ནང་ལ་དྭགས་ལ་ང་ཏང་ཨ་ཝེ་ལེ་བལ་ཡོད་ན་ཨིན་ནེ་ཀ་ཏང་ཅེས་ཨིན་ནོག་ལེ། ལྡེ་མོ་ཅ་ལག་ཅིག་ང་ཏང་ཨིན་ནེ་ཀ་གྲུབ་པ་ན་ཡང་ང་ཏང་ཕི་ལོག་ག་ཅི་ཅོ་ཆེན་ཧ་ལ་ལེ། འོ་ཏོ་ཨིན་ནེ་ཀ་ང་ཏང་ཝེབ་ཌི་ཛའིན་ན་ཕིའུ་ཅར་མ་རྒྱལ་ལ་ཡོད་དེ་ནོག་ལེ། ཏེ་ནེ་ཡང་ཏེ་ནང་ནང་འབྲེལ་ཏེ་ཡང་སོ་ལར་རི་ཀ་ཞིག་ཡོད་དེ་ཨིན་པ། ད་སོ་ལར་རི་ཀ་ངེ་ཞེ་ཕྱོགས་ནེ་ཡང་དག་ས་ཡང་ཨི་ཟུག་རག་ཧ་ལ་ལེ། ཀོར་སིས་རག་པ། ད་སོ་ལར་རི་ཐོག་ག་ཏེ་ནེ་ཀ་ཟུག་ཀོར་སིས་ཡོད་དེ་ཀ་ཨི་བོའི་ནང་ཀོ་ཅི་ཅི་རིགས་ཅོ་ཉན་ཅེས་ཨིན་ནོག་མེམ་ལེ། ཡང་ཀ་ཟུག་ཀ་ཟུག་རེ་ཡ་དག་ས་ཏེ་ནེ་ཡང་སློབ་ཕྲུག་གུན་ནེ་དག་ས་ཏེ་ནེ་ཡང་སློབ་སྦྱོང་མཛད་དེ་ཅིག་དང་ཀ་ས། དག་ས་ཡ་ལེ་དག་རི་སེནཊ་ལི་ངའི་སོ་ལར་ཨི་བེ་ཧི་ཀལ་ཅིག་ངའི་བེ་ཧི་ཀལ་ཅིག་ངའི་ཅོས་ཏེ་ཡོད་ཡ་ལེ། སོ་ལར་རི་ཐོག་ག་དག་ས་ང་ཏང་དག་སོ་ལར་ལན་ཊརན་ཨིན་ནོག། སོ་ལར་ཨིན་ཝར་ཊར་ང་ཏང་ཅོ་ཉན་ན་ནོག་ལེ། སོ་ལར་བེསྜ་ཀའོ་ང་ཏང་ཕི་ལོག་ནེ་ང་ཏང་ཕ་ལན་རིགས་ཨི་ཟུག་ཅོས་ཏེ་ཁྱོང་ཏེ་ར་ཁང་པ་རང་ཅོས་ཏེ་གྲུབ་ན་ཏེ་ནེ་ང་ཏང་ཧ་ལ་ལེ་ཨི་ཙམ་ཞིག་པེ་ནེ་སྐྱག་སྟེ་མ་ནེ་ཨི་ཟུག་ཅོ་མ་ཡིན་ན་འགྲིག་ཏེ་མ་ཁྱོང་ན་འགྲིག་ཏེ་ནོག་ལེ། སོང་པ་སོ་ལར་ཨིན་ན་ངའི་ཏེ་ན་བོའི་ཀ་ཕོ་ཀས་ཅོ་ཀི་སོ་ལར་བེསྜ་ཅ་ལག་ཞིག་ང་ཏང་ཅི་ཅི་གྲུབ་ཉན་ཅེས་དུག། བེ་སེ་ད་ལྟ་སེ་ཁེ་ན་སོ་ལར་བེསྜ་ང་ཏང་སོ་ལར་ཝོ་ཊར་ཧི་ཊར་ཡོད་དེ་ནོག་ལེ། དག་ས་སོང་ལེ། ཏེ་ན་ང་ཏང་ཨིན་ནེ་ཀ་རང་ཅོ་ཅེས། སོང་ལེ། ལན་ཊརན་ཨིན་ནོག་ཀ་ང་ཏང་སོ་ལར་ལན་ཊརན་ཟེར་ཏེ་ལེ། འོ་ཏེ་ང་ཏང་རང་ཅོ་ཅེས་ལེ། ཏེ་ནེ་སོ་ལར་རི་ཀ་ང་ཏང་ཨིན་ཝར་ཊར་ཅོ་ཅེས་ལེ། ཏེ་ཅ་ལག་ཚང་མ་ང་ཏང་ཟུག་ཨི་ཀ་ཨེ་སེམ་བལ་ཅོས་ཏེ་པྲོ་ཌག་ཚང་མ་ཨེ་སེམ་བལ་ཅོས་ཏེ་ཌི་ཛའིན་ཅོས་ཏེ་ཏེ་པུ་ར་ཨིམ་པི་ལི་མེནཊ་ཅོ་ཅེས་སི་ཀ་ངའི་ཕོ་ཀས་ཅོ་ཏེ་ལེ། ཡོང་ཆ་ཆ་ནེ་ཐུགས་སེ་ནང་ཀོ་ཏེ་ནེ་ཡང་གཞོན་ནུ་མ་མང་པོ་བ་ཏེ་ནེ་ནའི་ལེཊ་གྱུར་ཏེ་ཕན་ཐོགས་ལེ། ཨིན་ནོག་ལེ། ཨིན་ནོག་ལེ། ཐུགས་རྗེ་ཆེ་མེམ་ལེ། ཏེ་ནེ་དེ་རིང་སྒྲིག་རིམ་ནང་སྐྱོད་དེ་ངེ་ཞེ་ནའི་ལེཊ་ནང་འབྲེལ་ཏེ་དག་ས་ཀོར་སིས་གུན་ཀ་ཟུག་ཀ་ཟུག་ཡོད་ཏེ་སྐོར་ལ་མ་ཞིབ་གསལ་མོལ་ཅེས་པ་ངེ་ཐུགས་རྗེ་ཆེ་ཞུ་ཨིན། ཇུ་ལེ། ཐུགས་རྗེ་ཆེ། ཇུ་ལེ། ཇུ་ལེ།